ສະບາຍດີ ສະຫວັດດີຄັບທຸກຄົນນະຄັບ. ວັນນີ້ກໍມາຢ້ຽມບ້ານບ່າວກີແດງເນາະ ແມ່ເຖົ້າເພິ່ນມາຫາ. ແມ່ເຖົ້າມາແຕ່ທາງໃດເນາະ? ແຕ່ທາງລາວພຸ້ນແລ້ວ. ລາວຢູ່ທາງໃດ? ສະຫວັນນະເຂດ ບ້ານລາວຫົວຄຳ. ບ້ານລາວຫົວຄຳ. ດີມົກດີໃຈເຫັນລູກເຫັນເຕົ້າ ມາຢາມລູກຢາມເຕົ້າ ຈະເປັນດີມົກດີໃຈເດ້. ເພິ່ນເຮັດ ດຽວຊິພາໄປເຕັ້ນນະ ເຜື່ອອີ່ຫຍັງກໍ ແກງ ແກງຜັກກູດ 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 ໄຂ່ມົດແດງ ອາຫານບ້ານເຮົາ ອາຫານບ້ານເຮົາ. ສະຫວັດດີຄັບ ສະຫວັດດີຄັບ. ສະຫວັດດີຄັບ. ນີ້ເຂົາມາບອກວ່າມີຄວາມ ສະຫວັດດີຄັບ ສະຫວັດດີຄັບ. ແກງຜັກກູດນີ້ ຢູ່ໄທສ່ວນມາກເຂົາຊິເອົາມາຢຳເນາະ. ເອົາມາຢຳບໍ່? ອໍ ແຕ່ນີ້ຄັ້ງແລກ ຊຸບ ດຽວ ສະຫວັດດີເບິດກ່ອນ. ສະຫວັດດີຄັບ FC ບ່າວມິດຄົນອິນດີ ແລ້ວກໍ FC ຕາມພາສາບ່າວຕູເນາະ. ຕອນນີ້ກໍຄືພີ່ໆເພິ່ນນະຄັບ ມີທັງພີ່ມິດ ແລ້ວກໍພີ່ຕູນະຄັບ ເພິ່ນມາຫຼິ້ນນຳ ແລ້ວກໍບໍ່ຮູ້ວ່າມາຢ້ຽມມາຢາມຫັ້ນແຫຼະເນາະ. ພໍດີແມ່ນາຍ ຖ້າພາສາໄທເອີ້ນເລື່ອງແມ່ນາຍເນາະ ແມ່ເຖົ້າ ແມ່ນາຍ ພາສາໄທເອີ້ນແມ່ເຖົ້າ ແມ່ເຖົ້າ ແມ່ຍາຍ ເອີ ແມ່ຍາຍ ແມ່ນາຍຢູ່ໃສ? ແມ່ຍາຍ ແມ່ຍາຍມາແຕ່ບ້ານ ແມ່ຍາຍ ມາເອົາ ກໍຄືມາກັບລູກບ່າວກີແຫຼງ ແລ້ວກະລູກສາວ ນ້ອງຂອງນ້ອງແບັງ ທີ່ມາທ່ຽວຫຼິ້ນສົງການວ່າຊັ້ນລະ. ເພິ່ນຊິມາຫຼິ້ນສົງການ ເພິ່ນມາຢາມ ລູກບໍ່ເມືອຫາຈັກເທື່ອ ເພິ່ນກໍເລີຍມາຫາເອງ. ໂອ້ ຄິດຮອດລູກ ຄິດຮອດຫຼານວ່າຊັ້ນ. ແມ່ນ ແລ້ວກໍມາ ເພິ່ນກໍໄດ້ຂອງກິນມາແຕ່ບ້ານເຮົາແດ່ ແລ້ວກໍເພິ່ນຊື້ມາແຕ່ກຸງເທບກໍມີ. ແກງຜັກກູດ ອັນນີ້ກໍມາແຕ່ບ້ານເຮົານີ້ ໄຂ່ມົດແດງ ໄຂ່ມົດແດງ ໄຂ່ມົດແດງ. ເພິ່ນເຄີຍມາກຸງເທບ ນີ້ຕຳບັກຫຸ່ງແຊບ ເຄີຍມາແຕ່ຍັງເປັນສາວພຸ້ນແລ້ວ ມາແຕ່ພຸ້ນແຫຼະ. ບັດນີ້ເຂົາກໍມາໃໝ່ ເປັນເຖົ້າໆ ບັດນີ້ຈັ່ງໄດ້ມາທຳງານຕັ້ງແຕ່ເງິນເດືອນ ເດືອນ 600 ເດືອນຈັ່ງນັ້ນ. ເດືອນ 600 ບໍ່? 600 ເດືອນ 600 ໃຊ່ໄໝ? ເອີ ເດືອນໄປຈັກປີນີ້ແມ່? ໂອ້ຍ ມັນເປັນ 20 ປາຍປີແລ້ວບໍ່? ໂອ້ 20 ກວ່າປີ 20 ກວ່າປີ. ເອີ ໄປລະ ມາພີ້ ໄປລະ ມານັ່ງນຳພໍ່ໄວ້. ລູກສາວເພິ່ນ ມາພີ້ເນາະ ເລັວ ມາບັດນີ້ຈະເລີນແລ້ວເມືອງໄທນີ້ເນາະ. ມາບັດນີ້ ມາບັດນີ້ເຫັນປ່ຽນແປງບໍ່? ປ່ຽນແປງ ຈະເລີນກວ່າເກົ່າຫຼາຍ. ລົດກໍຫຼາຍ ແຕ່ກີ້ລົດບໍ່ຫຼາຍ ຍ່າງໄປໄດ້ກໍ ແມ່ນ ບໍ່ມີລົດມີລາງແຕ່ກີ້ນະ. ອໍ ສະແດງວ່າແມ່ເຖົ້າເພິ່ນກໍເຄີຍມາກຸງເທບ ມາ ແຕ່ເສດຖະກິດກໍບໍ່ດີເທົ່ານີ້ໃດ໋ ແຕ່ກີ້ນັ້ນ ມາກໍລັກມາ. ອໍ ລັກມາ ລັກມາ ລັກມາໄດ້ລົດເໝົາໄດ້ແຕ່ກີ້ນັ້ນ ບໍ່ໄດ້ມາສະດວກຄືແນວນີ້ໄດ໋. ໄດ້ເສຍຄ່າຫຍັງເຂົາບໍ່? ບໍ່ໄດ້ເສຍ ຄ່າບັດ ຄ່າຫຍັງ? ບໍ່ ບໍ່ໄດ້ເສຍຫຍັງ. ໂອ້ ລັກມາບໍ່ມີບັດເນາະ. ເຂົາເຈົ້າເອົາມາ ເຂົາເວົ້າແລ້ວກໍມາຂາຍຊິໄປແຕ່ກີ້ເນາະ. ໂອ້ ນາຍໜ້າ ບໍ່ຢ້ານເຂົາຕົວະບໍ່? ຕົວະໄດ້ ຢາກມາເນາະ. ໂອ້ ຢາກມາ ຢາກມາໄທ ໄປບໍ່ ໄປກຸງເທບ ໄປທຳງານໄປແລ້ວ ຢາກເຫັນກຸງເທບມັນເປັນຈັ່ງໃດ ກຸງເທບນີ້ຈະເລີນບໍ່ວະ ກໍມາເບິ່ງ ກໍບໍ່ຈະເລີນເທົ່າດຽວນີ້ໄດ໋ ດຽວນີ້ຈະເລີນແທ້ໆ ລົດຂຶ້ນເສັ້ນກະປຸ້ນນີ້. ເອີ ແມ່ 20 ກວ່າປີຫຼັງນີ້ ຍ້ອນໄປ 20 ກວ່າປີຫຼັງ ແມ່ເຄີຍເຫັນລົດໄຟແລ້ວບໍ່? ປະເທດໄທເຄີຍມີລົດໄຟຟ້າຫຍັງ ເຄີຍມີແລ້ວບໍ່? ຕອນນັ້ນນັ້ນ ແມ່ນໆ ຄັນເວົ້າແລ້ວກໍບໍ່ໄດ້ໄປທ່ຽວທາງໃດ ມີແຕ່ເຮັດງານ ຢູ່ງານບ້ານ ບໍ່ມີບ້ານ ບໍ່ໄດ້ໄປໃສ ໄປໃສ ຢ້ານຄົນກັດຄົນຈັບເນາະ ແຕ່ກີ້ເນາະ ໄປໃສບໍ່ໄດ້ ຢ້ານ. ອໍ ສະແດງວ່າລັກມາ ເພິ່ນກໍຈະຢູ່ແຕ່ໃນບ້ານ ຢູ່ແຕ່ໃນບ້ານ ບໍ່ກ້າໄປໃສ. ສະໄໝແຕ່ກ່ອນມັນມີດອກລົດໄຟ ບໍ່ມີແມ່ນບໍ່? ລົດໄຟມີຈັກປີ ລົດໄຟຟ້າ? ມັນກໍເກືອບ 20 ປະມານ 20 ປີ ກໍໃກ້ຄຽງ ໃກ້ຄຽງເນາະ ໃກ້ຄຽງກັນ. ຈະເລີນ ແມ່ນ ດຽວນີ້ຈະເລີນແທ້ໆ ທັນສະໄໝ. ອັນນີ້ກໍບອກພີ່ໆ FC ອັນນີ້ຄືແມ່ ແມ່ຍາຍ ແມ່ຍາຍຂອງຜົມ ແຕ່ກໍເປັນແມ່ຂອງ ແມ່ຈິງໆ ຂອງນ້ອງມິມິ. ສະບາຍດີ ສະບາຍດີ FC ອ້າຍຕູ ອ້າຍມິດນຳເດີ. ນ້ອງມິມິນີ້ຄືນ້ອງແຟນຂອງຜົມ. ເອີ ນ້ອງແຟນຂອງບ່າວກີແດງ ບ່າວກີແດງ ນ້ອງແຟນຂອງບ່າວກີ ທີ່ວ່າເຄີຍເຫັນໄປຖ່າຍຄລິບນຳກັນ ນະຄັບ ນີ້ກໍຄືບ່າວກີແດງນະຄັບ ທີ່ ໃຊ່ ສະຫວັດດີຄັບ ຂອງບ່າວມິດນະຄັບ ແລ້ວກໍບ່າວຕູນະຄັບ. ແຕ່ແມ່ເພິ່ນເວົ້າເກັ່ງເນາະ ເວົ້າເກັ່ງບໍ່? ເອີ ນີ້ຄືບ່າວຕູນະຄັບ. ມາຄູ່ມື້ນີ້ມ່ວນ ມ່ວນ ສະດວກສະບາຍອີກ ສະດວກ. ນີ້ທຸກຄົນ ນີ້ກໍຄືບ່າວກີແດງ ສ່ວນມາກບ່າວມິດຈະໄປໄຫນກໍໄປດ້ວຍກັນ ແຕ່ວ່າໄມ່ໄດ້ອອກຄລິບ ສ່ວນມາກໄມ່ໄດ້ອອກຄລິບດ້ວຍກັນເນາະ. ໃຊ່ ແຕ່ວ່າກໍ ໄປດ້ວຍກັນ ຕາມລອຍກັນນັ້ນແຫຼະ. ຄັບ ຈະເຫັນ ບາງທີກໍຈະເຫັນແບບອອກຜ່ານກ້ອງນິດໜຶ່ງ ແຕ່ໄປດ້ວຍກັນນັ້ນແຫຼະ ຕ້ອງນັດກັນໄປ. ແຕ່ວັນນີ້ເຮົາມາທີ່ຫ້ອງເນາະ. ໃຊ່ ກໍເຊີນພີ່ໆເພິ່ນມາ. ອັນນີ້ກໍເປັນ ຫຼານຂອງຂ້ອຍ ຫຼານຂອງແມ່ໃຫຍ່ນີ້. ດີອົກດີໃຈໄດ້ມາພ້ອມໜ້າພ້ອມຕາ ເຫັນລູກເຫັນຫຼານນີ້ ສຸດຍອດເດ້. ນີ້ກໍຫຼານເຂີຍ ຫຼານເຂີຍຂອງແມ່ເຖົ້າ ແມ່ນ ແມ່ນ ຫຼານເຂີຍຂອງແມ່ເຖົ້າ ດີອົກດີໃຈ. ສະແດງວ່າ ເວົ້າງ່າຍໆວ່າ ຊັ້ນນີ້ຄື ຊັ້ນນີ້ມີແຕ່ຍາດບ່າວກິແຫຼງ ແມ່ນ ຊັ້ນຫ້ອງເຊົ່າ ແມ່ດີອົກດີໃຈ ຂອບໃຈເດີລູກຫຼານເດີ ທີ່ມາຮ່ວມພາເຂົ້າພານ້ຳກິນຫຍັງນຳກັນ ເພິ່ນກໍດີໃຈເຫັນລູກເຫັນຫຼານມາຕ້ອນຮັບ. ບ້ານເຮົາມັນຊິເປັນແບບນີ້ເນາະ ແບບວ່າ ສົມມຸດວ່າເມືອບ້ານກໍມີຄົນມາຕ້ອນຮັບຫຼາຍໆ ເຮົາກໍດີໃຈ ດີໃຈ ແມ່ນ ມີຄົນມາຢ້ຽມຢາມຖາມຂ່າວ ເຫັນໝູ່ເຕົ້າມາຢ້ຽມມາຢາມ ດີອົກດີໃຈ ກິນຫຍັງຄືແຊບມື້ນີ້ເນາະ ແຊບອີ່ຫຼີ ເນາະ ແຊບ ແຊບ. ນີ້ເພິ່ນ ບໍ່ໄດ້ມາຈັກເທື່ອ ມາຕີ 2 ນີ້ນີ້ ແກງອີ່ຫຍັງເກາະ ແກງຜັກກູດ ຜັກກູດ ແກງຜັກກູດ ມີແຕ່ມາຈາກບ້ານເຮົານີ້. ອາຫານບ້ານເຮົາ ເປັນອາຫານໄທ ອາຫານແບບ ໂອ້ ຫາກິນຍາກເດ້ນີ້ ຖ້າເປັນບ້ານເຮົາຫາກິນຍາກ. ເອີ ບ້ານເຮົານີ້ ມັນຫາກິນຍາກເດ້. ຖາມແມ່ເພິ່ນດູ ເຄີຍໄດ້ກິນບໍ່? ຖາມແມ່ເພິ່ນດູ. ເພິ່ນມາແຕ່ຈັກປີ ແມ່ເຄີຍໄດ້ກິນ ບ້ານເຮົາເຄີຍໄດ້ກິນ ບ້ານເຮົາກະໄດ້ກິນກະເຫິງໆ ເພື່ອຊິໄດ້ກິນເນາະ ບໍ່ຄື ເພື່ອຊິມີເງິນຊື້ເນາະ ບໍ່ຄືຢູ່ພີ້ດອກ ບໍ່ສະດວກສະບາຍປານໃດ ແຕ່ວ່າມັນຍາກຢູ່ ເພື່ອຊິເອົາໄປແຕ່ເມືອງປະເທດໄທພີ້ເນາະ ເພື່ອຊິຮອດປະເທດລາວ ຈັ່ງໄດ້ກິນຫັ້ນນະ. ຂອງຫວຽດນາມບໍ່? ຂອງຫວຽດນາມ ກຸ້ງຫອຍແຄງກໍມີເດ້ ຂອງຫວຽດນາມ ກໍມີຢູ່ ເນາະ ມີຢູ່. ແຕ່ມັນເງິນນະຕິ ແຕ່ເງິນຊິຊື້ກິນນະຕິ ມັນແພງ. ໄປແຕ່ໄທພີ້ແຫຼະ ແຕ່ສ່ວນຫຼາຍນະ ມັນພັດແພງເນາະ ເພື່ອຮອດພຸ້ນ ຮອດບ້ານລາວ ບ້ານເມືອງລາວເຮົານັ້ນ. ໜຶ່ງວ່າມັນອາດຈະ ບ້ານເຮົາກໍອາດຈະບໍ່ສົດນຳແດ່ ເພາະບ້ານເຮົາບາງທີກໍບໍ່ຄ່ອຍໄດ້ຊື້ຈັ່ງຊີ້ນະ. ແມ່ນ ມັນກໍກິນຫຍັງ ກິນຫຍັງທຳມະຊາດຫັ້ນນະ. ແມ່ນໆ ຂຸດຈິໂປມເນາະແມ່ເນາະ. ແມ່ນຢູ່ ຂົ້ວຈິໂປມ ຂົ້ວ ກິນຂອງທຳມະຊາດ. ຄັນວ່າແລ້ວກໍບໍ່ແມ່ນຈຳເປັນເນາະ. ເອີ ແມ່ນ ອັນນີ້ມັນຄືມັນແພງແດ່ ແລ້ວກໍມັນກໍບໍ່ຈຳເປັນອີ່ຫຼີ. ກໍບໍ່ຈຳເປັນອີ່ຫຼີ ກໍບໍ່ໄດ້ກິນເດ້ ບໍ່ໄດ້ຊື້ກິນ ບໍ່ໄດ້ຊື້ດອກ. ອັນນີ້ລູກເຂົາຖາມແມ່ ທີ່ວ່າແມ່ມາໃກ້ໆກັບສົງການນີ້ ແມ່ຕັ້ງໃຈມາຢ້ຽມລູກແລ້ວ ມາຢ້ຽມລູກ ແລ້ວກໍມາຫຼິ້ນສົງການ ມາທ່ຽວ ມາຫຼິ້ນສົງການຢູ່ເມືອງໄທ ເມືອງໄທ ຢາກມາເບິ່ງເມືອງໄທມັນເປັນຈັ່ງໃດ ຈະເລີນບໍ່ ຄືແຕ່ກີ້ບໍ່ຫັ້ນນະ ຄວາມຈະເລີນແຕ່ກີ້ກັບດຽວນີ້ນັ້ນ ຕົວໃດມັນຊິຈະເລີນກວ່າກັນຫັ້ນນະ. ວ້າ ແມ່ມາເຫັນລົດຊ່ຳເສັ້ນກະປຸ້ນ ດີໃຈ ຊ່ຳເສັ້ນກະປຸ້ນ ດີໃຈຂະໜາດ. ໂອ້ຍ ວ່າ ອະທິບາຍເດີທຸກຄົນເດີ ຕ້ອງອະທິບາຍ ຊ່ຳເສັ້ນກະປຸ້ນແມ່ນ ບໍ່? ກະປຸ້ນ ກະປຸ້ນກໍຄືຂະໜົມຈີນ ລົດຫຼາຍ ກໍຄືຂະໜົມຈີນນະ. ບໍ່ຄືແຕ່ກ່ອນເນາະແມ່ເນາະ. ບໍ່ ແຕ່ກ່ອນບໍ່ມີລົດປານໃດດອກ. ໂອ້ ມາເຫັນອັນນີ້ກໍປ່ຽນແປງຫຼາຍ. ແມ່ມາແຕ່ ຈັກປີ? ແມ່ນເປັນ 20 ປາຍປີບໍ່ເນາະ. 20 ກວ່າປີພຸ້ນແຫຼະເນາະ 20 ເກືອບ 30 ສະໄໝເພິ່ນໄວລຸ້ນພຸ້ນລະ. ຍັງບໍ່ມີ ຍັງບໍ່ມີຕຶກ ຫວ່າງ 16 ປີນີ້ແຫຼະມາກຸງເທບນັ້ນ. ແຕ່ເງິນເດືອນ ອໍ ແຕ່ອາຍຸ 16 ປີ. ອາຍຸ 16 ປີ ຕອນນີ້ແມ່ອາຍຸຈັກປີແລ້ວແມ່? ຈະຮອດຊິເຂົ້າ 50 ແລ້ວໃດ໋. ໂອ້ ມັນ 30 ປີເດ້ແມ່. ແມ່ 30 ກວ່າປີແຫຼະ ແຕ່ຍັງບໍ່ທັນໄດ້ ນີ້ລູກກົກ ລູກນີ້ໄດ້ 31 ປີແລ້ວແມ່ນບໍ່? 30 29. 30 ເນາະ. ເອີ 30 ປີ ຕັ້ງແຕ່ບໍ່ທັນມີລູກ 30 ປີທີ່ແລ້ວ. ໂອ້ ຫຼືວ່າຄາວນີ້ມາເພື່ອຊິມາຫຼິ້ນສົງການຢູ່ເມືອງໄທ ເພາະວ່າລູກຫຼານຢູ່ພີ້ ແບ່ງກໍຢູ່ພີ້. ດີມົກດີໃຈ ລູກຫຼານຢູ່ພີ້ໝົດດີໃຈມາເຫັນແບບນີ້. ຕັ້ງແຕ່ເດີນທາງມາ ຕອນນັ້ນມາທຳງານຢູ່ເມືອງໄທປາຍປີກວ່າ ປີກວ່າ ປີ 4 ເດືອນ ປີ 4 ເດືອນ. ແມ່ນ. ແລ້ວກັບໄປຢູ່ບ້ານຕອນນັ້ນກໍຢູ່ໄປເລີຍ ບັດນີ້ກັບຂຶ້ນມາອີກເທື່ອໜຶ່ງ ກໍຄືວ່າເຫັນ ເຫັນຄວາມຈະເລີນບາດນີ້ ເຫັນຄວາມຈະເລີນ ຖະໜົນຫົນທາງປານເຂົ້າປຸ້ນ ໂຕ ຂະໜາດຄັກອີ່ຫຼີມາບາດນີ້ ກໍແມ່ນຍັງໜຸ່ມຍັງນ້ອຍຊິບໍ່ເມືອສະບາດນີ້ນະ ມີເຖົ້າຊື່ໆ ຈະເລີນຫຼາຍຫັ້ນນະ ດີໃຈວ່າລູກເຕົ້າມາຢູ່ໃນນີ້ກໍດີໃຈເດ້ບາດນີ້ ເຫັນຄວາມຈະເລີນຫັ້ນນະ. ວ່າເພິ່ນຫາເງິນຫາຄຳໄປສ້າງບ້ານສ້າງຊ່ອງເນາະ. ແມ່ນໆ ກໍຍ້ອນມາຈາກເມືອງໄທນີ້ແຫຼະ. ແມ່ນໆ ໄດ້ຍ້ອນເມືອງໄທ ດີອົກດີໃຈນັ້ນນະ. ເອົາລູກເອົາຫຼານມາຫອບມາ ຫິວຢູ່ຫິວນອນກໍຍັງຢາກມາເບິ່ງເມືອງໄທ ມັນເປັນຈັ່ງໃດ ຈະເລີນສ່ຳໃດ ຮຸ່ງເຮືອງສ່ຳໃດຫັ້ນນະ. ຄືວ່າແມ່ເພິ່ນຢາກເຫັນຄວາມຈະເລີນ ເຖິງກັບມາເອງ ມາເອງເລີຍ ມາເບິ່ງເອງ. ແມ່ເຫັນໃນຄລິບລູກຖ່າຍບໍ່? ບໍ່ ບໍ່ເຫັນຕົວຈິງ ບັດນີ້ມາເຫັນຕົວຈິງ ໂອ້ ແມ່ນອີ່ຫຼີບາດນີ້. ໂອ້ ມາເຫັນທີແລກນະ ເຫັນຄລິບລູກຖ່າຍ ແລ້ວມາເຫັນຕົວຈິງບັດນີ້ ຄັກອີ່ຫຼີລາວວ່າ ຄັກອີ່ຫຼີບາດນີ້. ຄັນແມ່ນຍັງໜຸ່ມບໍ່ເມືອຊັ້ນນະ ຊິຢູ່ພີ້ດອກ. ອັນນີ້ຍັງບໍ່ເຫັນເດ້ ອັນນີ້ລາວເຫັນແຄ່ຖະໜົນມາ ບໍ່ໄດ້ພາໄປທ່ຽວເນາະ. ຍັງບໍ່ໄດ້ພາໄປທ່ຽວ ເຫັນແຄ່ຖະໜົນທາງມາ ກໍຄືວ່າ ແມ່ ສະແດງວ່າແມ່ນີ້ເຄີຍເບິ່ງຕັ້ງແຕ່ໃນທີວີຫຍັງຊີ້ບໍ່? ແມ່ນ. ເຄີຍໃນທີວີເນາະ. ແມ່ນ. ແຕ່ມາເຫັນຕົວຈິງເລີຍເປັນຈັ່ງໃດລະແມ່? ເຫັນໄດ້ ເຮົາເຫັນກັບຕາຕົວຈິງແລ້ວ ຊື່ນມົກຊື່ນໃຈ ດີມົກດີໃຈ ແບບເພີດເພີນໄປເລີຍນະ. ນີ້ມັນ ສຳລັບລູກນະ ສຳລັບລູກນະ ແມ່ກຳລັງມາຮອດມື້ນີ້ເນາະ. ແມ່ນ. ອີກສົງການອີກກະ ລູກຄິດວ່າມັນຊິອະລັງການກວ່ານີ້ເດ້. ແມ່ຈະໄປເຫັນຮູບພາຍນອກວ່າມັນອະລັງການກວ່ານີ້ປານໃດນະ. ອັນນີ້ແມ່ບໍ່ທັນໄດ້ປານໃດ ກໍຖືວ່າແມ່ຍັງຮູ້ສຶກວ່າຖືກໃຈແລ້ວ ດີໃຈ ມ່ວນ ມ່ວນ ແບບຕໍ່ອາຍຸຊິໄປ ຕໍ່ອາຍຸ ຕໍ່ອາຍຸ ເຖິງຂັ້ນວ່າຕໍ່ອາຍຸ ຕໍ່ອາຍຸຂຶ້ນໄປອີກ ແບບມັນເພີດເພີນ ມັນດີໃຈ ມັນແບບລູກກໍຢູ່ພີ້ ມີຄວາມສຸກຕໍ່ໄປອີກ. ບັດນີ້ກັບໄປນີ້ຄຸຍໃຫ້ພໍ່ຟັງ. ເອີ ໂອ້ຍ ດີໃຈຫຼາຍ ຂ້ອຍໄປໃຫ້ FC ບໍ່ ລູກເຕົ້າມາຢາມຫັ້ນນະ ແບບດີໃຈ ຊື່ນອົກຊື່ນໃຈ. ຄັນແມ່ນຫຍັງກະອີ່ມແລ້ວ ກິນບໍ່ອີ່ມກະອີ່ມແລ້ວ ດີໃຈຫັ້ນນະ. ຄັກຂະໜາດເດ້. ອີກອາທິດໜຶ່ງ ອີກອາທິດໜຶ່ງສົງການນີ້ ດຽວກໍລູກກໍຈະໄປກັບບ່າວກີແລງ ແລ້ວກໍກັບແມ່ນີ້ແຫຼະ ພາແມ່ໄປທ່ຽວສະຖານທີ່ຕ່າງໆເນາະ ທີ່ໃກ້ສົງການພໍດີເລີຍ. ແມ່ນ. ຢ່າປະລາວ ກໍເລີຍເພິ່ນຢາກໄປ. ຂອບໃຈເດີລູກເອີຍ. ກໍບໍ່ແນ່ນະ ຄົນຫຼາຍເນາະ ບໍ່ຈະຄົນຫຼາຍເດ້ແມ່. ເອີ ຫຼາຍກໍຢ່າ ຫຼາຍກໍຢ່າ ຄວາມຈະເລີນບໍ່ ເອີ້ນເບລລ່າມາເລີຍ ເອີ້ນເບລລ່າ. ຄວາມຈະເລີນຫຼາຍກໍຢ່າ ແມ່ດີອົກດີໃຈ. ຢາກມາເຫັນ ເພິ່ນໄດ້ມາເຫັນ ໄດ້ມາເຫັນ ໂອ້ ດີໃຈອີ່ຫຼີ ດີໃຈອີ່ຫຼີ. 30 ປີທີ່ແລ້ວມາ ກັບມາອີກ 30 ປີ ມັນຕ່າງເກົ່າ. ຄິດຮອດ ແຕ່ທໍ່ ແຕ່ທໍ່ລຸ້ນລູກມາຍັງບໍ່ໄດ້ໃຈຊ່ຳ ຫຼານໄດ້ມາເຂົ້າໂຮງຮຽນ. ເອີ ຫຼານກໍມາເຂົ້າໂຮງຮຽນຢູ່ພີ້ອີກ. ດີໃຈ ດີໃຈບໍ່ແມ່? ດີໃຈແລ້ວ. ດີໃຈທີ່ຫຼານມາຮຽນຢູ່ໄທ. ເລື່ອງເຂົ້າໂຮງຮຽນນີ້ກະ ແມ່ເພິ່ນກະສະໜັບສະໜູນຢູ່ໄດ໋ ແບບວ່າຢາກໃຫ້ພໍ່ແມ່ທາງບ້ານ ເອົາໄປຮຽນໂລດ ໄປຮຽນໂລດ. ຜູ້ນ້ອຍກໍຊິມາຮຽນຄືກັນວ່າຊັ້ນ ວ່າບໍ່ເມືອນີ້ ເບິ່ງດູເດີນີ້. ໂອ້ຍ ດີໃຈຫອບຫຼານມາອີກຂ້ອຍນະ. ແມ່ນີ້ຄືພ້ອມເລີຍນະ. ເປັນຈັ່ງໃດ? ພ້ອມ ພ້ອມ ເພີດເພີນ. ຖາມແມ່ນະ ເປັນຈັ່ງໃດຄືຢາກໃຫ້ລູກໃຫ້ຫຼານມາຮຽນຢູ່ກຸງເທບ? ຢາກມີຄວາມແບບຈະເລີນຕໍ່ໄປ ແບບກວ້າງຂວາງ ຢາກໃຫ້ລູກຫຼານໄດ້ຄວາມຮູ້. ຄວາມຮູ້ ຄວາມຮູ້. ເອີ ເອົາ ຢູ່ລາວເຂົາກໍສອນຢູ່ເດ້. ສອນຢູ່ ສອນ ແຕ່ວ່າບໍ່ຄືເມືອງໄທ. ບໍ່ແມ່ນຊິເວົ້າວ່າ ເອີ ວ່າເມືອງລາວແນວນັ້ນແນວນີ້ ບໍ່ແມ່ນເດີ ບໍ່ແມ່ນເດີ. ດີຄືກັນ ຄົນລະຢ່າງ. ບໍ່ໄດ້ວ່າເພິ່ນແນວນັ້ນແນວນີ້ ເພິ່ນກໍດີຄືກັນ. ດີເປັນຄົນລະຢ່າງ. ບ້ານເຮົາກໍດີຢູ່ ບ້ານເຮົາ ດີຄືກັນ ແຕ່ມັນກໍດີເປັນຄົນລະແບບກັນ. ແຕ່ວ່າພໍ່ແມ່ກໍຢູ່ພີ້ ເຮົາກໍຢາກ ແມ່ນໆໆ ຄືວ່າ ຄືຜົມເອງນີ້ກໍຢາກໃຫ້ລູກຢູ່ນຳຫັ້ນແຫຼະ ກໍເວົ້າງ່າຍໆກັນເນາະ. ເວົ້າງ່າຍວ່າໃນ ຢູ່ນຳພໍ່ນຳແມ່ ຄວາມສະດວກເນາະ. ທີ່ເອົາລູກມາຮຽນນຳ ເພາະວ່າໄດ້ລູກມາຢູ່ນຳ ເຮັດການເຮັດງານນຳ. ແມ່ນ ມັນກໍທຳໃຫ້ເຮົາຫາຍຄິດຮອດຫຼາຍເຕີບຫັ້ນນະ ວ່າແລ້ວກໍ ແມ່ກໍດີໃຈ ແມ່ກໍດີວ່າ ເລື່ອງວ່າຄວາມຮູ້ເນາະ ຄວາມຮູ້ເຂົາ ການຮຽນການສອນ ການຮຽນກໍ ແມ່ນ ມັນກໍຊິໄຄກວ່າບ້ານເຮົາຫັ້ນແຫຼະ. ບ້ານເຮົາມັນກະ ເລີກທ່ຽງມາແລ່ນເຂົ້າບ້ານຫາກິນເຂົ້າທ່ຽງ. ແລ່ນເຂົ້າບ້ານ. ນີ້ກໍບໍ່ໄດ້ໄປບ້ານ ບ້ານແມ່ ຫາຂອງກະປ໋ອມໄດ້ຢູ່ບ້ານ ໄປຕົວທີ່ຕົວແດນ. ຄືຢ່າງເຊັ່ນ ນ້ອງມາຮຽນທີ່ປະເທດໄທນີ້ ເພິ່ນຊິສອນຄຳວ່າໄປລາມາໄຫວ້ນີ້ແມ່. ແມ່ນ ໄປລາມາໄຫວ້ ເຂົາສອນແນ່ນອນຢູ່ແລ້ວນີ້ ໄປລາມາໄຫວ້ ເພິ່ນສອນແນ່ນອນ. ແຕ່ວ່າບ້ານເຮົາກໍອາດຈະນະ ອາດຈະມີເນາະ ສຳລັບໃນເມືອງ ໃນເມືອງອາດຈະມີ ອາດຈະເມືອງອາດຈະມີ ແຕ່ວ່າແຖວບ້ານນອກນີ້ ເວົ້າງ່າຍໆກໍບໍ່ຄ່ອຍເຫັນ ທີ່ວ່າ ສະຫວັດດີ ຍົກມືໄຫວ້ອີ່ຫຍັງນະ ບໍ່ເຫັນ. ເຮົານີ້ກໍບໍ່ໄດ້ວ່າເພິ່ນດອກເນາະ. ນີ້ເປັນຄົນລະແບບ. ເອີ ນີ້ເປັນຄົນລະແບບເລີຍ ບໍ່ໄດ້ວ່າເພິ່ນດອກ. ເອົາລູກເຂົ້າມາກິນລູກຫຼ້າ. ໄປກິນເຂົ້າມາ. ເອີ ມາ ມາ ເຂົ້າມາກິນ. ຂໍລາພີ່ລານ້ອງ. ເອີ ມາ ຂອບອົກຂອບໃຈເດີລູກເດີ. ໂອ້ຍ ດີອົກດີໃຈເດີ. ແມ່ເພິ່ນດີໃຈອີ່ຫຼີ ຕື່ນເຕັ້ນ. ດີໃຈ ຕື່ນເຕັ້ນ ເຫັນລູກເຫັນຫຼານມາກິນເຂົ້າຮ່ວມໜ້າຮ່ວມຕາ. ແນະນຳບ່າວກີແຫຼງເນາະ ແນະນຳບ່າວກີແຫຼງກໍ ດຽວຊິມີເຊີໄພອີກແບບໜຶ່ງແມ່. ແມ່ນຫຍັງ? ລູກກັບບ່າວກີແຫຼງຊິພາແມ່ໄປສົງການ ແລ້ວກໍຊິປະແມ່ໄປເລີຍ. ບໍ່ຊິບໍ່ລົງນຳກັນຍາກບໍ່ລູກ. ວ່າເລ່ນ ວ່າເລ່ນແມ່. ເອົາມາກິນພຸ້ນແຫຼະ. ກະແນະນຳບ່າວກີແຫຼງເນາະ ກະຂໍຂອບຄຸນນະຄັບ ຂອບຄຸນຄົນໄທ ແລ້ວກໍຂອບຄຸນແຜ່ນດິນໄທ ພື້ນແຜ່ນດິນໄທນີ້ແຫຼະ ທີ່ໃຫ້ມາ ທີ່ໃຫ້ງານທຳ ແລ້ວກໍໃຫ້ທຸກຢ່າງນະຄັບ ສຳລັບບ່າວກີແຫຼງເກືອບທຸກຢ່າງເລີຍເນາະ ຖືວ່າຫາເງິນສ້າງບ້ານກໍໄດ້ຈາກເມືອງໄທ ແລ້ວກໍເອົາລູກມາຮຽນທີ່ເມືອງໄທນະຄັບ ເຮົາກໍມາຕາມ ຖືກຕ້ອງຕາມກົດໝາຍກຳນົດຫັ້ນແຫຼະເນາະ ເຮົາກໍບໍ່ໄດ້ຝ່າຝືນ ທຳ ເພິ່ນໃຫ້ສ່ຳໃດເຮົາກໍທຳໄປສ່ຳນັ້ນຫັ້ນນະ. ເພາະວ່າເພິ່ນກໍມີນະໂຍບາຍຢູ່ເນາະ ໃຫ້ລູກມາຮຽນໄທໄດ້ແບບນີ້. ກະເຮົາກໍມີນາຍຈ້າງເນາະ ກໍມີບາງຄົນນະຄັບ ກໍເຫັນຖ່າຍຄລິບທຸກວັນ ຈິງໆນະ ເຫັນຖ່າຍຄລິບທຸກວັນແບບ ເອົ້າ ທຳໄມ ເມື່ອໄຫຼ່ຈະກັບບ້ານ ເມື່ອໄຫຼ່ຈະກັບລາວ ເຫັນຖ່າຍຄລິບແຕ່ທຸກວັນ. ແຕ່ຈິງແລ້ວນະຄັບ ບ່າວກີແຫຼງກໍຄືແຮງງານລາວ ຖ່າຍຄລິບກໍຫຼັງເລີກງານ ໃຊ່ ຫຼັງເລີກງານ ໃຊ່ ຈະເຜີຍແຜ່ສິ່ງດີໆ. ເຮົາມາຢູ່ເມືອງໄທ ເຮົາບໍ່ສ້າງຄວາມເດືອດຮ້ອນໃຫ້ໃຜ. ແມ່ນ ບໍ່ສ້າງຄວາມເດືອດຮ້ອນ. ເຮົາບໍ່ໄປ ເຖິງເຮົາຈະບໍ່ໄດ້ທຳປະໂຫຍດອະໄລມາກມາຍ ແຕ່ເຮົາກໍໄມ່ໄດ້ສ້າງຄວາມເດືອດຮ້ອນ. ເຮົາຕ້ອງ ອັນນີ້ອີກຢ່າງໜຶ່ງທີ່ເຮົາຊື່ນຊົມນະ ແລ້ວກໍມີພູມໃຈຢ່າງໜຶ່ງກໍຄື ໜຶ່ງ ຄົນລາວນະ ຢູ່ໃນປະເທດໄທ ໜຶ່ງ ຄົນລາວ ສ່ວນມາກນະຄັບ 95% ໄມ່ທຳໃຫ້ຄົນໄທເດືອດຮ້ອນ. ອັນນີ້ຄືສິ່ງທີ່ພູມໃຈ. ຊີວິດເປັນນານຄົນໜຶ່ງທີ່ເປັນຄົນລາວນະຄັບ. ຈະມີກັນໜ້ອຍມາກເນາະ ຖ້າມີກໍໜ້ອຍມາກ ພວກທີ່ ນ້ອຍ ນ້ອຍ ແຕ່ ນ້ອຍ ມາແມ່ລົງກ່ອນເດີ ລູກຫຼານເດີ ແມ່ລົງກ່ອນ ລົງເມືອເລີຍ ແມ່ລົງເມືອເລີຍ. ຄືຖ້າບາງຄົນອອກນອກທາງແລ້ວກໍເຮົາຈະໄດ້ເຕືອນກັນ. ໃຊ່ ນີ້ຄືໂຊຊຽວທີ່ສິ່ງທີ່ບ່າວມິດຢາກ ອີກຈຸດປະສົງຢ່າງໜຶ່ງນະຄັບ ທີ່ບາງຄົນທຳຜິດເນາະ ບາງຄົນທຳຜິດ ເດີນທາງຜິດນີ້ ສື່ຕ່າງໆ ຢ່າງເຊັ່ນນະຄັບ ຢ່າງເຊັ່ນບ່າວມິດ ແລ້ວກໍບ່າວນີ້ກໍຫຼາຍໆຄົນທີ່ເພື່ອນໆ ບ່າວມິດຫຼາຍຄົນນະຄັບ ກໍເຕືອນກັນໄວ້ນະຄັບ ໄມ່ໃຫ້ເດີນທາງຜິດນະຄັບ ໄມ່ໃຫ້ລຽນແບບຂະເໝນ. ອໍ ໃຊ່ ໃຊ່ ໃຊ່. ນັ້ນແຫຼະຄັບ ລູກ ກິແຫຼງ ເວລາ ໂອເຄ ທັງສອງອ້າຍນ້ອງເຂົ້າໄປນອນໃຫ້ຫ້ອງ. ໂອເຄ ບ່າວມິດຂໍລາພີ່ໆ FC ທຸກທ່ານນະຄັບ ຂອບຄຸນທຸກທ່ານທີ່ກົດໄລກົດແຊນະຄັບ. ໂອເຄຄັບ ນ້ອງເບລລ່າ. ໂອເຄເນາະ ບາຍບາຍ ບາຍບາຍ ທຸກຄົນນະ ກະ ບາຍ ບໍ່ມີຫຍັງກະຊິໄດ້ເອີ້ນພີ່ໆກິນເຂົ້ານຳກັນເນາະ ມື້ນີ້ຮ່ວມພາເຂົ້ານຳກັນນະຄັບ. ກິນຫຼາຍຄົນໜ້າຈະອະລ່ອຍຢູ່ ເຫັນໜ້າເຫັນຕາກັນແບບນີ້ກະແບບ ມັນອະລ່ອຍຢູ່ແລ້ວເນາະ. ໂອເຄນະຄັບພີ່ໆ ເຈີກັນໃໝ່ຄລິບໜ້າ ສະຫວັດດີຄັບ.